ଆରେ ଝାଡୁ ସଂସ୍ଥା ଥି ଭୋଟ ଦେଇଦିଅ, କାମ ଖତମ। ଆମେ କିଛି ନାଇଁ ଜାନି, ଆରଏମଏସ କମ୍ପାନୀ ବୋଲିକରି ଗୁଟେ ବାହାରିଥିଲା ଯେ ତାର ମିଟିଂ କରିଥିଲା, କରିଥିଲା କି ନାଇଁ? ଆମେ କିଏ ଆସିଥିଲା ବୋଲି ଆମେ କାହାର ନା କାହାକୁ ଧରି ଯିମା? ଆମର ତ ଭିଡିଓ ଥି ଅଛେ, ଅଛେ କି ନାଇଁ? ଯେନି ତୁ ପଦ୍ମା ମ୍ୟାଡାମ ମିଟିଂ କେ ଡାକିଥିଲେ, ଆର୍ ଯେନି ତୁ ପଦ୍ମା ମ୍ୟାଡାମ ର ଅବଜେକ୍ସନ ଶୁନିକରି ତାର ମେମ୍ବର ମାନେ ଆସିଥିଲେ, ଗୁଟେ ଗୁଟେ ମେମ୍ବର କେ 50 ଟଙ୍କା ଲେଖା ନାସ୍ତା ଖାଇବାର ଲାଗି ଦେଇ ପାରମି। କାଁ କରି ମୋର ମେମ୍ବର ମାନକୁ ଅସୁବିଧା କରବାର ଲାଗି କେତେବେଲେ ବି ପଦ୍ମା ମ୍ୟାଡାମ ନାଇଁ ଚାହିଁ। ଜୟ ଭାରତ। କାଁ ଲାଗି? ଆମର ଉପରେ ଅଛନ୍ ମୋଦି ସରକାର। କାଁ ଲାଗି? ଆମର ତଲେ ଅଛନ୍ ହନୁମାନ ମାଝୀ। କାଁ ଲାଗି? ରାସ୍ତା। କେବଲ ହନୁମାନ ମାଝୀ, କେବଲ ମୋଦି ଲାଗି। ନବୀନ। କାହାର ଲାଗି? ମୋଦି ଲାଗି। ଏତେ ବେଲେ ନବୀନ। ଆରେ, ତୁମେ କାହାର ଲୋକ? କାହାର ଲୋକ? ମୋଦି ଲୋକ। କାହାର ଲୋକ? ମୋଦି ଲୋକ। ତାକର ତଲେ ପଦ୍ମା ମ୍ୟାଡାମ। ଯାହା ହେଲେ ବି ତାକର ଆଜ୍ଞା, ଆମର ମୋଦି ସରକାର, ମନମୋହନ ମାଝୀ ଯଦି ନାଇଁ ଜାନି ପାରଲେ ବି, ତାକର ପଦ୍ମା ଦିଦି ଜାନବେ। ପଦ୍ମା ମ୍ୟାଡାମ ଜାନବେ। ଆଜି ଆମେ 50 ଟଙ୍କା ଲେଖା ଖୁସିରେ ସବୁ ନେମା କି ନାଇଁ ନଉ? 50 ଟଙ୍କା ଲେଖା ଦେବୁ, କିଏ ଦେବା? ପଦ୍ମା ଦିଦି ଦେବେ। ଆର୍ କେନ୍ ଅଛନ୍? ପଦ୍ମା ଦିଦି। ଆମର ତ ଦୁନିଆ ହେଇଗଲାନ ଝାଡୁ ସଂସ୍ଥା। ଜଲଦି ପଳ ନା, ଜଲଦି, ଭିଡ଼ କର। ବାହାରକେ ଯାଅ, ବାହାରକେ ଯାଅ, ବାହାରକେ ଯାଅ। ପାଖକେ ଆସ ନା, ଦୁରିଆ କାଁ ରହୁଛ? କେ କେ ତମେ ଯିବ? ଆର୍ ଗୋଟେ କିଏ? ଯାଅ, ଯାଅ। ଆର୍ ଜଣେ କିଏ ଅଛେ? ହଁ, ହଁ, ଚଲେ।